ນ້ຳຍານາງ ໃສ່ໝໍ້ລົງໄປນະຄັບຕອນນີ້ ແລ້ວກໍກະດູກໝູ ໃບມະລະ ເຫັດ ແລ້ວກໍແມງລະ ໂກລ! ເມື່ອນ້ຳເດືອດແລ້ວ ເຮົາກໍເອົາໝູໃສ່ ໃສ່ໃບມະລະລົງໄປເນາະ. ຫຼາຍໝໍ້ແລ້ວມັ້ງອັນນີ້.